ສາທຸເດີ ຂ້າຈັກບາຍເອົາຝ້າຍມົງຄົນອັນປະເສີດມາຜູກຂ້ອງແຂນເຈົ້າອີ່ພໍ່ພາມ ອັນໜຶ່ງມີເທິງທຽນ ແລະ ດອກໄມ້ ເຂົ້າຕົ້ມໃສ່ເທິງມັດ ມີປັດໄຈເງິນຄຳ ພຳມ່ວນຊິຍໍມ່ວນ ບໍ່ລະບວນແລ້ວ ໂຈມແຂນພາມຂຶ້ນມາຜູກ ໃຫ້ເຈົ້າກູກກູກເອີ້ນຂວັນຫຼານຫຼ້າເຂົ້າສູ່ຄີງ. ເປັນຈັ່ງໃດເມືອງກະລິງຄະລາດພຸ້ນ ຝົນຕົກດີຫຼືວ່າບໍ່? ນາງອະມິດຕະຕາແກ່ນເຫງົ້າເມຍເຈົ້າເປັນຈັ່ງໃດ? ພໍຈັ່ງໄດ້ດັນດ່ວນມາເຖິງ ມາພໍດີຮ່ວມງານວັນນີ້ ພໍດີພໍ້ງານມົງຄົນອັນປະເສີດ ໃຫ້ພໍ່ເຊົາພັກຢັ້ງງານແລ້ວຈັ່ງຄ່ອຍໄປ. ບັດນີ້ຫຼານຊິໄດ້ຂໍເພິ່ງສົມພານ ໃຫ້ພໍ່ເອີ້ນຂວັນຫຼານດ່ວນມາທາງພີ້. ຂວັນຄູ່ບ່າວສາວໄປຕົກນ້ຳ ໃຫ້ພໍ່ພາມເຈົ້າລົງງົມເດີພໍ່ເດີ. ຂວັນຄູ່ບ່າວສາວໄປຕົກຕົມ ໃຫ້ພໍ່ພາມເຈົ້າລົງຄັນ. ຂວັນບ່າວສາວໄປຢູ່ລີ້ຂົງເຂດທາງໃດ ໃຫ້ພໍ່ພາມນຳເສາະຊອກຫາຈົນໄດ້. ທາງເຈົ້າພາບຊິມີລາງວັນໃຫ້ ເຫຼົ້າສາມເທຊິຍໍພ້ອມ ຮອມລະນໍຄາວນີ້ ພໍ່ພາມເຈົ້າຈົ່ງຈະເລີນ ສາທຸ. ເວລາຄູນົນໄປເປັນນາຍພິທີໃນງານກິນດອງ ປ້ອນໄຂ່ໜ່ວຍ ຫຼືວ່າການແຕ່ງງານແບບອີສານບ້ານເຮົາ ເຈົ້າພາບເພິ່ນກໍຊິເຊີນພໍ່ພາມມາທຳພິທີບາຍສີສູ່ຂວັນ. ຄູນົນກໍຊິທຳໜ້າທີ່ໃນການຜູກແຂນພໍ່ພາມ ຄືຈັ່ງຄວາມເວົ້າຄວາມວ່າໄປຫວ່າງຫັ້ນລະຄັບ. ໄດ້ມານຳພໍ່ແມ່ຄູບາອາຈານຕຳລັບຕຳລາມາວ່າສືບສານເອົາໄວ້. ຜູ້ໃດມີຄູ່ມີເລີກ ບໍ່ຄັນມີນາຍພິທີແບບອີສານບ້ານເຮົາ ກໍຕິດຕໍ່ຄູນົນໄດ້ເດີຄັບເດີ.